देवताग्ने यो यो न प्रचोदयात्। ओम भूम स्तोत्रं देवताग्ने यो यो न प्रचोदयात्। ओम दैव गोदावरी सरस्वती नर्मदे सिंधु कावेरी मगधकृष्ण कृष्ण कृष्ण विष्णु राज परमनाथ वराजे श्वेत भरागाते वैवस्वमन्वन्तरे अष्टाङ्गने कलियुगे भजे भारतवर्षे भरतखण्डे मेरु कोटिनाथं पूजात्यन्तं करिष्ये। श्री गुरुभ्यो नमः। परमगुरुभ्यो नमो नमः। वेङ्कटाय नमः। विघ्नराजाय नमः। धूमकेतुवे नमः। गणध्यक्षाय नमः। कुमारगुरुवे नमः। बालचन्द्राय नमः। केशवाय नमः। नारायणाय नमः। माधवाय नमः। गोविन्दाय नमः। विष्णुवे नमः। सूर्याय नमः। वामनाय नमः। श्रीधराय नमः। वेङ्कटेशाय नमः। पद्मनाभाय नमः। दामोदराय नमः। ॐ इन्द्राय नमः। ॐ अग्रे नमः। ॐ यमाय नमः। ॐ निरुते नमः। ॐ वरुणाय नमः। ॐ वायुवे नमः। ॐ कुबेराय नमः। ॐ ईशानाय नमः। महागणपतये नमः। ध्यायामि धनं समर्पयामि उपाधिपं दर्शयामि निवेद्यार्थे प्राप्तः। गले समर्पयामि। ॐ प्राणाय स्व ॐ ज्ञानाय स्व अपानाय स्व समानाय स्व महानैवेद्यं ಸಮರ್ಪಯಾಮಿ। ದೇವೇಂದ್ರ ನಮ್ಮ ಮತ್ತು ಅರಮನೆಯಲ್ಲಿ ಇಂಚನ್ನು ಅಂಚಿದೆ ದೇವರಲ್ಲ ನಮ್ಮ ಸ್ವರೂಪ ಗಣಪತಿ ಸ್ವರೂಪ ಬಾಗಿಲು ಸ್ವರೂಪ ಗಣಪತಿ ಮಹಾಗಣಪತಿಯನ್ನು ಪ್ರಾರ್ಥನೆ ಸಮರ್ಪಯಾಮಿ। ಅರುಣ್ಯ ದೇವಶ್ಯಾಭ್ಯಾಮವಾಣಿ ಹಿರಣ್ಯ ಮಾತೃಭ್ಯೋ ಪಿತೃಭ್ಯೋ ಆಚಾರ್ಯಭ್ಯೋ ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಮೃಗಂ ಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಗಮನಾಯ ಓಂ ಸಿದ್ಧಾಂತ ವಿಷ್ಣು ಭವಭೈರಂ ಸರ್ವಂ ಕೃಷ್ಣಾಯ ಗೋವಿಂದಾಯ ಗೋಪಿಜನವಲ್ಲಭಾಯ ಪರಾಯ ಕಲ್ಯಾಣ ಕಾಂತಾಯ ಶ್ರೀನಿವಾಸಾಯ ತೇ ನಮಃ। ಮಾಯಾವಿ ಪರಮನಂದ ತಥಾ ವೈಕುಂಠ ಮುಖಂ ಸ್ವಾಮಿ ನಮೋದೇ ಸರ್ವಮಂಗಲ ಮಂಗಲ ಶಿವೆ ಸರ್ವಾಧಾರಕ್ಕೆ ಶರಣೇ ತ್ರ್ಯಂಬಕೆ ನಾರಾಯಣಿ ನಮೋಸ್ತುತೆ। ಪೂಜ್ಯಾಯ ರಾಘವೇಂದ್ರಾಯ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ। ಓಂ ಇಂದ್ರಾಯ ನಮಃ। ಓಂ ಅಗ್ನೇ ನಮಃ। ಓಂ ಯಮಾಯ ನಮಃ। ಓಂ ನಿರುತೆ ನಮಃ। ಓಂ ವರುಣಾಯ ನಮಃ। ಓಂ ವಾಯುವೇ ನಮಃ। ಓಂ ಕುಬೇರಾಯ ನಮಃ। ಓಂ ಈಶಾನಾಯ ನಮಃ। ಓಂ ಆದಿತ್ಯಾಯ ನಮಃ। ಓಂ ಸೋಮಾಯ ನಮಃ। ಓಂ ಅಂಗಾರಕಾಯ ನಮಃ। ಓಂ ಬುಧಾಯ ನಮಃ। ಓಂ ಬೃಹಸ್ಪತಿಯ ನಮಃ। ಓಂ ಶುಕ್ರಾಯ ನಮಃ। ಓಂ ಶನೀಶ್ವರಾಯ ನಮಃ। ಓಂ ರಾಹುವೇ ನಮಃ। ಓಂ ಕೇತುವೇ ನಮಃ। ಶ್ರೀ ಪುರಂದರಾಭ್ಯ ನಮಃ। ಕೃಷ್ಣಾಭ್ಯ ನಮಃ। ವಾಣಿ ಹಿರಣ್ಯಾಭ್ಯ ನಮಃ। ಮಾತೃಯೋಗ್ಯ ನಮಃ। ಪಿತೃಯೋಗ್ಯ ನಮಃ। ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್। ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್। ಓಂ ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್। ಧಿಯೋ ಯೋ ನ ಒಂದಾಯ್ತು. ಕಳಶ ಪೂಜೆ ಆಗ್ತದೆ. ಮಾತೆಲ್ಲ ಕೊಡು ಒಕ್ಕ ತುಳಸಿ ಅಂದ್ರೆ ಒಕ್ಕ ಮಾತ್ರ ಕೊಂಡು 3 ಲಕ್ಷಗಳು.